ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና አተቅሰበዩ። ማውዝ ዲበ እዴነ፣ የሀው ተሓበሉኒ፣ ሰምሰረት ተሐይሰኒ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ንታሌ፣ ዕሽት ወሕዋሌ። ዕዳይ ወስመያት፣ ኤማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወጠዕሚቶ፣ ድጉም ወሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። ስብሓንላህ። አላህ ምስትር። አጫቤተነ፣ ስብሓንላህ። አላ። ነብረ ዱሊ ሰፍለልኮ ወምስተል መፈተይ፣ አስክ ነብረ ወቡን ትዳሌ፣ ሸነን ረአሰ መገሰይ፣ ልባስ ዕጹፍ ወክቡይ፣ በዐሉ ካብር ወግቡይ፣ ኩሉ ጋብእ ብረንቶ ወቡን ለረአሰ ትኩይ፣ ቤት ባረት በዐልታ፣ ርሕከ ተሐዜ ዒረታ፣ እዝ ላኪን ወልተከት መአበይ ገበት ገንሐታ፣ ነዕለቱላህ ዐለይሃ። ይሁ፣ በዐልላ፣ በስ ከደን እንዴ ጌሰ በንባለ ለሐይስ። ከደን እንዴ ጌሰ ከብላ ገብ። ያ፣ ከደንማ፣ ከጁር የነውማ። ከሚት ያ ጀማዐ ለሚት? ከዲብ ከረ ሼኸ ሱግ ወዛይድ አተስል ገብእ? ዲቦም ምን አተስል ሐይስን። በስ ዲቦም ምን አተስል። ሀሎ። ሀሎ ዛይድ። እታ ህሌኩም ተ? ላካ ለለአምር። ኸላስ፣ ኸላስ። በስ እዛ ዘይታይ ማጸኩም ህሌኩ። የላ፣ መዓ ሰላመ። ቻው። መዓ ሰላመ። ዐመቶ፣ ከበር አቡዬ ክም ሰማዕክዩ? ናይ ሚ ከበር? ሰልማ ለይደሊ አለቡ። ሰናይ መጸኪና ኖሱ፣ ፋርሕ መሐበራ ወሐዲስ ከበረ በል እናሕልፍየ። ረቢ ኢልቀይረና በሊ። አቡዬ ክሜል ቀየረ። ከፎ ትቀየረ ሰልማ? ሸክሉቱ ማእደቡ ለትቀየረ። እንደ ትም በሊ፣ ዮም ላተ ሰልማ አክባር ጀዲድ ብቆሃ ትመስል። ገለ ምሰባዬ፣ እንደ ሐራቢብ ዲብ ነሕልጌ። አቡዬ ክሜል፣ ሸክሉ ኢትበሊ፣ አደቡ ኢትግበሊ፣ ኩሉ ትቀየረ ቤለ ቤለውኒ። ምስል ከረ ሼኮ ሱግ ወከረ ዛይድ ወብዕዳም እተ ሱግ እንደ ለአንጎገ ልውዕል። በስ ረቢ ለርኤኪ፣ ሓለት ኢኮን ብዕድመ ሀለ እንቲ ዲ። ሸክሉ ህዬ ከፎ ትቀየረ ሰልማ? አቡዬ ክሜል እሉ ነአምር፣ ወድ 18 ሰነት በስ አቅበላይ ልግባእ። እለ ነጃት ህዬነ ከላስ ለድግምና ውሕጠት እግላይ ህሌትኒ። እንቲ ህዬ ነጃት ረቢ ነጄና። እበ መትካረፎት መክሐደ በአርወሐትከ ፋግረታ። አቡኪ ክሜል፣ ከም እሎም ወሳባት አጀኒት ለነኣይሽ ርኤክዮ ለመናጠሊን ሐጪር ለብሶ፣ ከምሰሌሆም ገብአ ቤለው። ቤተ አበ ሌጠ። ያ ረቢ ኢትቀይራና። መስኪነት ትምኔት። በደል ረቢ ልሽፈያ ወእብ ሰላመታ ልጅምዓ ልብል እት ግራሃ ክያነት አንበታ። ምንኮር። ለለአትፈክር ተ ዕሞተ። ምን ጽብሐተ እት ምሴተ ምስል እሊ አዋልድ ጅባን ምስለን ለአትጋፍፍ ልውዕል ቤለውኪ። እተ ድካኑ እንደ ገይስ ምነ ሸቃላዩ ለግሩሹ ልትሓሰብ ከምስል ኢስነኑ ለገብአው ምስሎም ሰርትከ ልውዕል። ያረይ ስምዒ ቤሌክ ምን ገብእ፣ ከበር ህዳይመ ሰምዒ መስለኒ እሲት ጸምረ ልብሉኪ። ኢትበሊ፣ ኢትበሊ፣ ቦ፣ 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 ቦ። ኢትበሊ፣ ኢትበሊ። ትምኔት ቤተ ኖሰ ሸነን ትበል ዲበ። ወገለ ምረክበዩ ልትበል። ምን ክሜል ከብድ ወልትአደብ ዐለ አለቡ። ሑድ ብዙሕ ምጋብ አሰብሐ ከሻ። ቦ፣ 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 ወአደብ። በዲርማ ልሰተር ወዐመቼ ትምኔት ፈርህ ዐለ እንዲኢኮን፣ እሎም ሸባባት ወአካን ጅባን ፈተ ቤለውኪ። ናይ አዜ ላኪን በናታ ዕምር ንእሾ አቅበለ ሸበት እተ አቅበለ ይማይ አነ። አነ እሊ ሪሻይ ክም እለ አቡዬ ክሜ ለወዴ ለህለ እብ ግራዬ ምን ወዴ ዐድ ሌጠ ወአፍገርኩ። ከስምዒኒ ሰልማ፣ እሊ ኩሉ ትቢሉ ለህሌኪ እት ወዴ፣ እብ ዕንኪ ረአየት እንቲ ወላ ሚ ትትሃገይ ህሌኪ? የይ ወለት፣ አነ አሰር እት ላፈፍ ዐልኮ፣ እግል ተአምሪ እሙናም ለገብአው ዔማት ህለው እግልዬ አክባር ለልሀመጽኤ፣ ለገብአት ሓጀት እሱግ ትግበእ ወዲብ ከደን ከም ህሌተ በስ ፌርዋ እቼ። ሰልማ ኢተሐሰ ኢሰትር እንዴ ኢኮን፣ አተላለ መሕልብዬ ወገሌ እብ ክሱስ ከረ አብ ሕሴን ለዔማተ አክባር ክም ሚ ትብል? ሐልቶ፣ እለ ሓልዬ ወአቡዬ ክሜል ሰብ ዐባይ ወዕጋል ቶም። ሰሚዕኒ ሌከ አጀኒት ናይሽ ኢኮኒ። ወእንቲ ህዬ ሰልማ፣ እዝኑ ምናቱ ኢተርፍዒና። ደሐና ኢኮኒ። አነ ምና ጅግና ክንትፋረጣት ማለ። ንእሽ ቱ ንእሽ ሕልብዬ። ላኪን ሰልማ ወለቼ፣ በደል እብ ቤለው ወቴለው መጽእ፣ ናይ ኖስኪ እብ ዕንኪ ለርኤክዩ ከበር እቡ ምን መጽእ ወይሔሰ። ለተዐመተ፣ እንቲመ ትካዊኒ ህሌክ በጋ። አና ቱ መስለ ከልጣኒት ለእግልክ እዳግም። ኢኮ ኢኮ ሕልብዬ ካውዮት ኢኮ። እጅግ ስምዐኒ፣ በቀት አይሪ ሀላ ልብል ሃሽም ወጠብያ ሐዳር ስምዐኒ፣ እሊ ክሜል። መላይነ እግል ልግበአት ከላስ ቶት ሀለ ትቀዐር ሀለ በህለቱ። ያረይ፣ ወድ ዐመከ ሐዳር ሃሽም ቀም ገይሰኒ ልብል፣ ግኖሲ ይትቀየረ እንዲኮን እብ ቅዌት ተሐልፎ ለቡ አምር ላቱ ለአምር። እተ መውዱዕነ ነአቅብል ሕነ እተ ናይነ ንግበእ። መሌ ወለሕነ አሰናይነ። ግረ እላ፣ ያዕኒ ሜክረትነ ለእምክር እቱ ወቅት ባጽሓም ሰበት ህሌነ። በስ ሐቆ ሑድ ወቅት እግል ተአምር ክሉ ባለክ፣ ዕጋል ናይ እለ መዲነት ሕነ እግል ንግበእ። ይክ አማንካ ቱ ወላሂ። አነ ላኪን ርኤከ፣ እለ ዐም ክሜል፣ እብ አማን፣ እብ አማን፣ እብ አማን፣ እብ አማን፣ እብ አማን። ምነ ናይነ ጀማዐት እግል ልግበእ ቱ? አነ በስ ሚ እሸከክ ሀሌኮ መትለክ። እስትኽባራት ናይ ዐም ሐዳር ወናይ እምየን እንቱ፣ አሰርነ ልውሽልውሽ ወደ እግል ኢልሀለ በስ ፈርሀት ቤ። ያረይ ትላቱ ሸኪት ኢዴ። ያኸ ዐም ክሜል ያኸ እሲቱ እግል ዕላጅ ካርጅ ሰበት ጌሰት ከተአኸረት ምኑ ረቢ ልሽፈ ያበል። ህቱ እት ለቤት አምረረ እትከ ሀለ በስ። ጀለ ጀለ ለአጣሊ በደም አጣሊ ቤለ ቤለ። ስምዐኒ፣ አደይን ቅያብ እሲት ክል ልትአሲር እት እናስ ወደ በህለቱ? መለይ፣ አበለ። ያ ቅያብ ናይ እሲት ላተዐይን ቤለው ያ። ወምን ዳንተ? በስ። አይወ። በስ፣ ላተዐይን። ስምዐኒ፣ ቅያብ እሲት ላተዐይን ምን ገብእ፣ እንተ በዲር ልባስከ ወገርከ። ወአናመ ዮም ዓመት ዐዋል አሰርከ ወገብአከ። ያኸ ትምበል እንተ ያኸ ወህም። ለህግየ ዳይመን ያኸ በርሰተ ሌጠ ትፍህመ ገብአከ። አነ እግለ ኢሃይዳም እብለከ ህሌኮን ክሉ ባለ። እግለ ሰበ ዓኢለት እብለ ትፈናተ አስባብ ምነ ዓኢላቶም ሬሞ ምን ገብእ እብለከ ህሌኮ ያኸ። አሃ፣ ፈሀምኮከ ያ ፕሮፌሰር እብራሂም ፍጉራይ። ኦሮ እስታድ ላኪን እግል ደረሰዩ በራሓት ለፍህሙ ሚ ሐተ ዶል መቅለት ትትቀየር። ያኸ ላመ ጣልብ ልፍም እግል ልግበእ ብዲበ ያኸ። ወህም ኦሮ እግል ልግበእ ለቡነ። ወሐር ሄነ ብራሃ። ብራህ ያ ዛይድ ያኸ፣ ማቅሎመ ሐፍነ ምን ገብእ እግል ኢልንደድ፣ ለዕጨይ ስሕብ እንዶ በለው ለእሳት ለአቃስኖ ምኑ። አዜ እዞም ምኑ ምን ከተመ መውዱዕነ ነአቅብል። አዜ አነ ወእንተ ሰኒ እንገይስ ክምሰል ህሌነ፣ ብዝሓም ቀቡነ ወለአትናእሹነ ለዐለው እብ ሜርፍ እተ ሰፍ ናይነ አትያም ህለው። አዜ እግል መሰል ርኤነ ምን ገብእ፣ አቡዬ ክሜል ኦሮ ዕጋል ምን እለ መዲነቱ እግል ተአምር። ወህቱ ዲብ ሰፍነ አተካለ። አቡካመ ሐዳር በስቶ ቤኮ እንተ ድክርሲ ጽበጥ እግል እንዲኮ ሓድርከ መስለኒ። የሚኒ ሴርደይት ገብአከክ። ወድዕ ዘርድ ህሌከ፣ እላ ስከ ትብል ህሌት ክንበል ትብለኒ ህሌከ። ስምዐኒ፣ ህቱት እንደ እሲተ ሐመት ዲቡ ከካርጅ ናዳየ። ዐመቸ ጁከት ኢኖስከ ተሐምመት ሐደ ሌከ። ያኸ እንተ ማለክ ያኸ አፍሀመ ወህየ ጣይረ ያኸ ምዶል ትፍሀመና ትፍሀመና ያኸ ምትገብእ ሌከ። ንሕነ ሓይሳም ሕነ ወሓይሳም መጽኡነ ወውላድ መሕበርነ ገብኦ ህለው እብለከ ለእበ ክብተ ገብአካተ ጠይብ። ያኸ ልፈጦር ዐም ክሜል ያኸ ተአከረ ምኒነ ያኸ ጅልፈት ገብአነ ኖሰ ታርፍነ ምን ገብእ ሔሰት ዲብነ ያኸ። አረ፣ አነ ላቱ ደሐን ዐልከመ ለኢለ ክባየት እለ እንደ አቴኮ ተ አጽብሐኮ እበ ዐልኮ፣ ላኪን እለ ህግያከ በስ ከብጀ ፈሐቃት ክመ እተ እሲት። ዋይ ሃ፣ ዐም ክሜል እብ አክያሩ መጽአ ዐለ፣ አሰናይና ዘሕለ። በስ። አለ ምንከ፣ አሰናይና፣ አሰናይና ዐም ክሜል ሬና፣ ፈጦር መለክናሁ ዲብ እዴና፣ አሰናይና። ኪሞ። ኪሞ፣ ኪሞ። ኪሞ፣ ኪሞ። ቴክ፣ ቴክ፣ ቺርስ ያ ኪሞ። ኸይር ወላ። ያ፣ ያ፣ መለይ። ለካቡ ብዕደ ይዘምኑ። ሰኒ ሰላም በለ። ሰኒ ሰላም በለ። ሰላም ሰላም በለ። መርሐባ። ኪመ ያ አኺ። አዎ። ኪመ ባሻ። ኪመ። አኽባር ከ? እንቱም። ተማም፣ ተማም። ሰላመት። ውላድ፣ ተአኸርኩም እኩም፣ በገሬ ወክ ትገወደ ወክ፣ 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 ወክ። ያ ዓሚ ኪመ ያ አኺ ምትገብእ ሌከ፣ በዲር እከለትነ እም ስተ ለእግላ እንደ ሐጸፍከ እግላ ተሓቅቅ ወክ ወደ ዐልከ፣ አዜ ሄነ ልቃርሶ ከይልሕቃቅ ምንነ ያ አኺ። አዜመ እንታዲ፣ ገሀይ ወሰፈላል ወማጫምባይ ወከይ ሓለት ንሓቅቅ ህሌና። አይዋ። ሐሬ እግል ተአምሮ፣ ሐሬ እግል ተአምሮ፣ እሉ እግሉ ሳምዕ ዐልኮ። ገሀይ ወማጫምባይ ወእሉ እግል ለዐልኮ፣ ምስሉ ትንክብ እንደ ቤለያ፣ ስከር ወደቀ ሰበት መጽእ፣ ህቱ ገይጽ ባጣኒ ምኑ ወክ ወደ ዐልኮ። ሰኒ ቤልካው፣ ሹፍ፣ ሹፍ፣ በሊስ ዐለከ፣ በሊስ። ده كلام فارغ ولا بلاش يا أخي. يا ولد، يا ولد، يا ولد፣ ሂጋከ ገይስ ምን ካለ? አነ ከላም ፋርግ ታገለ እኮ። ኢኮ፣ ኢኮ፣ ኢኮ። ኢኮ፣ ኢኮ፣ ዓም ክሜል። ህተ ኢኮ። ላ፣ ላ፣ ዐረቢ እንተ ተሐተፈት ምን ህጃ እግር እግል በል ዐድ አልኮ። معلش يا أخي، معلش. ኪሞ፣ ሐተ ዶል ገለ ለህግየ በስ ሑሉፍ አጉሎ። معلش، معلش يا عم. لا إله إلا الله محمد رسول። ደሐን፣ ደሐን፣ ደሐን ሂገ ላይ ጥራዩ ብሹል ሰምዐናሁ። እዜ ይሁ፣ ነአፍጥር ወነዓርፍ ወቡን ንስቴ። እንቱም እበ ርኤኩም ተሌኮ ሰፍረ እበ ዐጂነት ጋብአም ህሌኩም መስሎች። ፎት ዕንታትነ ሳረቅ ዓም ክሜል ያ። ረቢ ልባርኮም እላ ጀዋፋት አምጠውነ። يا أخي، ده هو الكلام يا عم كميل يا. أبشر يا والله. يلا، يلا. ኪሞ ባሻ። يلا. ኪሞ። ከበር ብክም አቡየ ሐዳር? ናይ ሚ ከበር ቱ መለይ፣ አክባርመ ብዙሕ ቱ። አቡየ ክሜል ቤት አባ። ወእግል ልህደ ለሐዘ ሀለ ቤለው። አምዔላት ወሮ እሲት ዲብ ለሐዜ። አይወ። ሸንከት ዐድ ክሩይ ዐላ። ኬን። ወሐሬ እንሰር። እሲት ዐባይ አከል ሕድ አክለ ትገብእ ታጅረት። ህተ እግል ትህደዩ ተሐዜ። ያ በትብል ህሌከ፣ እግል ትህደዮ ሚ እግል ልህደያ? እግል ትህደዩ። ሱብሓን አላህ፣ እሊታትመ ባጽሐ በለኒ። ባጽሐ። ከደል ህዳይ ምዶል ቱ ወእንተ ያኒ ምነ መሳኒት እግል ትግበእ ረሸሕከ ከህሌከ ሚ ፋልከ? አነ ርሸሕ ህሌኮ መለይ። ዕለት ፍጉሩ ወመሳኒቱ ዳልይ ህሌኮ አነ። ላኪን ህቱ ቀየረ ቤለ። እብል ተለፎናት፣ ሀለው ሐቢብቲ፣ ሀለው ዐሰል እማ፣ ሀለው ባምባይቼ ዲብ ልብል ልውዕል ወልመየ ወምስል ሸባባት በልዕ ወሰተ ሀላ። ምስለ ሸባባት? ምስለ ሸባባት። እንተ ለከበር በደል ሰርሰሩ ትነስእ፣ ያኒ ከበር ካምል እሉ ምን ደለ ወሔሰ። ላኪን በስ ያኒ አማንካመ ገብእ፣ አነ እሊ ክሜል እሊ አያም እሊ በስ ያኒ እንደ ሸተተ ምንዬ፣ ወለ ድካንመ እንደ ግስኮ ምን ሰአልኮ ምኑ፣ በስ ኢርኤናሁ ወብዱሕ ማጤ ሀለ ውሊታት ልብሉኒ። አዳ ስምዐኒ መለይ። እሊ አክባር እሊ ያኒ አየ ውካለት ሆባይ ህተ ትፌርቆ እሊ? እሊ አክባር እሊ ውካለት ሰልመ ወአጥራፈ ፌርቃሁ ህለያ። ወካለት ሰልመ ወአጥራፈ። ፌርቃሁ። ልግባእ፣ ልግባእ፣ በስ ልግባእ። አቡየ ሐዳር፣ ሕነ ሐተ እንደ ይንረክብ አዳም ደግም ወሰልስ ሀለ። ዲብነ ለጀረለት በናት። አላ ርሃት፣ አላ ርሃት ጸዕደ። እንተ በስ ያኒ ለድግም ልእሉ ዳግም ወለ መዋዴዕ ልእሉ ትትናወል፣ በስ ኩሉ እንደ ትጌልሉ ወእንደ ትስሕቡ እተ ረአስለ ያኒ መውዱዕ ለህዳይከ በስ ዲቡ ተረብ ተብሎ ጋከ። አደ ደሐንቱ እንታመ አምዕል ኬርከ ህሌት እከጣይ አቡከ ህሌት። አደ ገድም ደሐንቱ እንተ ንየትከ ኢተትሓጭር አቡዬ፣ ንየትከ ኢተሓጭር። ያ ዓም ክሜል ያኸ። አወል ሕነ ማሻአላህ ወተባረከላህ ተሐበሐነ ወተሃጃክነ ወተራይሐነ። እንሻአላህ እንደ ተይብ ንበር ዓም ክሜል። እንደ ተይብ ንበር። ላ፣ ውላድ፣ ውላድ። እለ እግልኩም መርገምተ። ሕነ ዲመ ክእነ ትብሎ ከትነስኦ። ዶል ተሀይቦ ወዶል ትትሀየቦ ንበሩ፣ እንሻአላህ። በስ። አሚን። أيوة، ده هو الكلام يا أخي، اللي حكمته، فاهم؟ سمع يا أخي، فهم منه. السلام عليكم. عليكم أهلا وسهلا بك. مرحبا، مرحبا، مرحبا. أهلا وسهلا. مرحبا. مرحبا. طيب، ክሜል። አነ እሊ ክሜል ሚ ገብአ ክእነ ትሸተተ ወበደ ምንዬ እብል፣ ያኒ እንተ ሽለልያት ሐዳስ ምስለ እንደ ተአመርከ በገ ምስለ ለዐል ወተሐት ትብል ህሌከ። ባዴነ፣ ባዴነ ማንካቱ። አነ እሊ አመሊ ኢጠዐሜኒ፣ ዐላ ኩል ሓል በሰኒ ሌከ። ክልኤነ ነው። ኢጠዐመ፣ ኢጠዐሜካኒ። ኢጠዐሜከ፣ ጀለ ጀለ ዐልከ፣ ጀለ ጀለ ዐልከ። ወምስንዮት መሰል ከረ ሼኮ ሱግ ወዛይድ ወመትጋሳይት ገሀው ሊታት ሄኮ ፈረከብካው ገሌ። ሐዳር፣ ምግት ይበል ተሐዘ ሌከ። ዓም ክሜል፣ ምሰታ አካን ለአምር ህሌካ ዲባ ንትዋጀህ ሌሃ አካነታ ሙነት። አያ፣ ምሰ ተረት ናይነ ሰበታ ሽዋይ። አያ። እናፍቅደከ እምቤ። ሰላም። ኪሞ። መርሐባ። ኪሞ። መንቱ ኪሞ መለይ? ኪሞ ግየ ልቡለ ሀለ። እግል ክሜል። ምንቆር፣ ምንቆር። ቀደም ተሐንተ አልሐምዱልላህ ሰናይ። ኬመት ወከይመት ኢቤለውከ። ሱብሓነላህ፣ ሱብሓነላህ። እንተ ክሜል፣ እለ አያም እለ አወል ኩሉ ኩሉ ሰኒ ህሌከ እንተ። መሳኒት ሐዳይስ ወሽለልያት ተባዝሕ ህሌከ። ሚ ቱ ለምሽክለት? አነ ሐቴ ጋብእ ህሌኮ። ክሜል ሑቀ ልተምር። እናስ ጸሊም፣ ረዪም፣ ስዩስ፣ እተ አካነቱ እበ ሸክስየቼ ለትስምጥከ ህሌኮ። እንተ ላኪን ምን ዐለም ቃኒ ኢተህሌ። አነ ርኤከ፣ አደብ ናይ ሸባባት ወአደብ ናይ ዐባዪ ኩሉ እምር። ምስል ሸባባት ዳገምከ ወትሃጀከ ወመሕበርከ ምን ገብእ፣ ተፍኪርከ ወደሚርከ ኩሉ ሐዲስ ገብእ። ምስልነ ተይበለ። ስምዐኒ ክሜል፣ ስምዐኒ፣ ስምዐኒ። አነ ወእንተ መሳኒት ወመጋሚት ወሜክረት ብዕዳም ሕነ። ሰምዐኒ ህሌከ ማሚ? አዜ ያኒ ምስልነ እግል ትህደግ እቱ ወእግል ትትገሰ ለወጅበከ ጋራት፣ ናይ ዕሬ ወድየት ለከስስ ወብክሱስ መዳርስ፣ እሊ ኩሉ ዲብነ ተረግ እንደ አበልካሁ ሸተተ ጋብእ ህሌከ። እሊ ሰኒ ቱ። ሐዳር፣ አነ ክም በዲርዬ ህሌኮ። ሚ ጀዲደት ረኤከ ዲብዬ? ስምዐኒ ክሜል፣ ከረ ሼከ ሱግ ወዛይድ ወእሎም ለመስሎ ብዕዳም መታሊትከ ኢኮን። ሰምዐኒ ህሌከ? አነ ምን እለ ወኬን ሐቴ ይብለከ። እለ አዳም ኩሉ ብከ ለህድግ ሀለ እግል ተአምር። ሰምዐኒ ህሌከ? ወሰኒ ህሌኮ ምን ትብል ህዬ፣ ተሐይስዬ ምን በዐላተ ዋስለ። እለ ቤት ምስተር ምን ገይሰት ምነ? ዐንደል ሶመ ገብአት እቼ። ሐዳር፣ ቤት እምበል እሲት ቀብር ተ። ቀብር ምን ፈቲ ጣይሑከ? ህቱ ላቱ ሰኒ ህሌከ ክሜል። ቤት እምበል እሲት ዐንደል ሶማተ። ላኪን አስክ ህተ ረቢ ፈርጀ ወትትዓፈ ወቤተ ተቀብል። በደል ምስል እሎም እንደ ትመሳኔከ ኬን ወእንሰር ተአንገዋጌ፣ ምስልነ ወምስለ እልከ ለመስሎ ወሔሴከ። ሰምዐኒ ህሌከ? አነ ኖሱ ያኒ ሸቃሊት እወዴ ቴልከኒ እንዲኮን፣ እለ ነጃት ምስልከ ወግአት ወወሰዴተከ። በዐላ፣ በዐላ፣ በዐላ። ሰኒ ትወድየ፣ ባረከለ ፊክ ሐዳር ሆዬ። ላኪን ሬከ በስ ለሸቃለ ትብል ዐልከ። ደለ አቴክዋ ተወለት። ከለ ቤተ ፈንደት። አነ ህዬ ኩለ ምስል ዳገንኮን። ሐደ ህዬ ስምዐኒ። እንቱም ዲመ ምትረፍዑነ። ሑድ ምረፍዐኩነ ገድም ባዝሐ። ላ፣ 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 ሕነ ጾር ኢበትህነ፣ ጾር ኢከብድነ። በስ አዜ ደሐን ቱ እንተ፣ እንተ ትደገግ ወፈክር። አነ በስ እለ እብለከ። ምን ወኬን ምግል ኢበለከ። አደ በስ መዓል በኪት፣ መዓል በኪት ይበ። ደሐን ወዐል፣ ደሐን ወዐል፣ ደሐን ወዐል ክሜል። እላ ምን ከለ ወረቀ ይሊ። ምሽ ነፈስ ሰአልነ ወኩሉ ሰአልነ። ለቤት ዮም ተዐከረት ጀነ ለአሕመድ ረሱል። አላሁ አክበር። ያ ረቢ፣ ለም ስተር ነው እስከ ሌካ ጅምዓ ዲቤ። እዛ ነው ይኸው። ሄረትን በለቱ ስብሓን። እዛ ሚደ፣ ሚደ ይኸው። ከደረ እንደ ገዝቶ ከበላ ብላ ብላ። ምስል ምን ግልይ ዲብ ከረ ዛይድ ወጀማል ሎም አተስል ገብእ። ከም ስክሎ መብራዕ ይበሎ። ያ፣ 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 ያ። ገብእ ኩሉ ነሱ። ኩሉ ሐዳር ነገሜና ዐላ። እለ በስ ነስ ሐጻፍካ አንጋርጋር። ጠይብ። ሚ ኢለ? ቤት ያሲን ይጊዝ። በስ አነ ቤት ያሲን። ሀሎ፣ ሀሎ። ሀሎ፣ ክሜል። መርሐባ፣ መርሐባ በሺር። አዳም በኪት ቱ ማሚ? አዳም በኪት ቱ በኪት። አና እብ ሕውየ ሕሙም ወክልኦት ወልዱ አስመረ እፈግር ህሌኮ። ለአያም እሊ ምስልከ እግል ነአስምን ቱ። አባይኩም፣ አባይኩም ላተ። አዳክ ስምዐኒ በሺር። ሰብ ሌጠ እንቱም እሲት ብኩም? እሲት አለቡ ምስልነ። ሰለስ እናስ ሕነ። ላ ሐውለ ወላ ቅወተ እላ ብላህ አልዐዚም። ከገድም መለይ ቤት ቤትኩም ታ፣ ላኪን አነ ምሽዋር ህሌት የለ እስቡዕ እሊ ወምስተልመ ከመ ለተምር፣ ሰብ ሱፍርት ህሌት ረቢ እብ ደሐና ወብሰላመተ ልብለሰ እንሻአላህ። ላቱ። ሕነ እምበሌከ አዳም አለብነ መለይ። ለዱይ ለህየ ጋሻይ ኢፈተ ኩሉ ረአሱ። ከገደም ኢሊ በላካ አና፣ ሕነ ወእንቱም አዳም ሕድ ነሰኒ ሌከ ላኪን፣ አ? በትከት ምኑ ተለፎን ዮ። ረዘል ትብለ። ስብሓንላህ። ኸላስ። በሺር፣ እናስ በዐል ፈክየት እብ እኩይ ይሕሰበ። ዮም እም ስተል ምን ተህሌ፣ ጋሻይ ወበዐል ዐድ፣ ኩሉ ምስል ወአትራይሐ። አዘ እንዴመ መጽሄኒ፣ ኖስ ለእምር ገድም ረቢ ልስደዩ። ረቢ ልስደዩ። አብ ሕሴን፣ ገለ እብ ስተል ክሜል ከበሩ ብኩም ወለ ጀዋሪን ምን እብሉ? ወላሂ በስ ከበር በዐሉ ልዳገሞም ሕሴን። ሕነ በስ መካይዱ ወለ ፍሩግነ ይሀለ ስብሓንላህ ቃድር። ወለ ጀወርን ምን ሳልናመ ሄኒ ያዕኒ በስ እብ ተክሲ ማጽእ ወባሁ ሄኒ ሐተ እንደ ኢልትገሰ እበ ተክሲ ለአቀብል ቤለው። ወአዳሚን ያዕኒ ምን እለ ድሁዮም ወለ ዐዶታቶም ምን መጠ ጋሾታትመ ሄኒ በሰ ቤት ድብጥ ጸንሖም ወለአቀብሎ ቤለው። እለ ምን ገብእ ናስ ኢነጋ። ክመ አያም ተሰምም እንደ ገአ ዲቡ፣ ዕያደት እክሩር ሀለ በስ። ስብሓንላህ ቃድር። እንትን ሕሴን፣ እንተ ሄን ሐተ እንደ ይደሊ በስ ምን ረአስክ ተአልፊ። አወል አደም ቱ ለጃረ ሀላ ሕነ ያዕኒ ንስአል ወነአመርዴ ወንትኻበር ሕደጊነ ነአክድ። በይ ወደሊ፣ እብ ስተል ከብዱ እኪት ተአምለኩም ህሌነ። እንደ እተስሎ ዲብ ወዴድከ ተድሉ። ላኢላሀ ኢለላህ፣ ስብሓንላህ ቃድር። ሕነ ምን እትሳል ኢንትሀከም ሕሴን። አይወ። ላኪን ገደም ክማ ላልአብለከ ሌጎ ያኒ። ቤለክ ማለ። ተለፎኑ ወለ ደውል ይሀለ ኖሱ፣ ወለ ኢለአተስል ይሀለ። ድቡ ሀለ፣ ድቡ፣ ድቡ። አደ በስ እም ሕሴን አነ እሊ ዕያደት እንደ ግስኮ እሊ ምስተሽፈያት። አይወ። እቱ በስ እግል እፈትሽ ቱ። ወረቢ እንሻአላህ ያኒ ቀደም ወድዩ ምን ኢዴ። ሰላም ዐለይኩም። መርሐባ ዐለይኩም ሰላም። መርሐባ ሰልመ። መርሐባ፣ መርሐባ። አህለን ወሰህለን። አብዬ ሐዳር። ገሌ እትሊ እስቡዕ እሊ አብዬ ክሜል ዳልያም እንቱም? ወላሂ ስብሓንላህ ቃድር በስ እተ እስቡዕ ለልሀይ እንዲኮን፣ እለ እስቡዕ እሉ እትላተ በስ ወለ አክባሪ ኢረከብነ። ወዓፍየቶም ገሌ ደሐን ህለው? በኪት፣ በኪት ቱ ልብሎ ለደለው፣ በኪት ቱ ልብሎ ገድም። ሳልማ፣ ክም ሐሊብ ተብል ክኒ ትምሀጺና። ዳልየት ህሌክ ምን ገብእ እስእሊና በስ። አክባር ትሰኒ ብና ምን በርደ እቡ። ጨዋጫ ይቦ ተትመሐጢ ቦ ሌከ፣ ለለስ ሐማተ ሌከ ስሊነ። አብዬ ክሜል አወል እግ እሲት ግልጽ መር ዐድ ጌሰ ቤለው። ዐድ ጌሰ። ወካልኣይ ከበር እሲት ሐቴ እትሉ ሱግ ታጅረት ፍቲሁ እበ ከው ገብአት ቤለው። ካልእ ፈናድቅ እቱ ዲብ ለአንገገ ረቢ ልነጄነ። ፈናድቅ ግቢ፣ ፈናድቅ ግቢ። ፍንድቅ ኢትረኢ ኢንሻአላህ። እንቲ ሰልመ ትም በሊ። ያሬት ህዳይ ወገብአ እግሉ። እሊ እናስ አው ሐማ አው ሓድስ ዋዲ ሀለ። ስምዒ፣ ስምዒ፣ ስምዒ ሰልመ። እሊ ክሜል አነ መስንዬ ወመለሀዬ ወበዐል ጎማቼ ቱ። አሚን ህሌክ ማሚ። ህዳይ ወሕጣይ ምን ገብአ ህዬ ምንዬ ወኢሰትረዩ። አዘ ለኢገብእ አክባር ወካለት ሆባይ እቡ ሐንገልነ ኢትበጭብጪ ዳይመን። አቡዬ ሐዳር፣ እንቱም ጸመር ከም ኢትፈቱ ሰበት አመራ፣ ሰትረዩ ምንኩም። ሕማም አለቡ ወመሰምስ ብዕድ። ከገደም ደሐንቱ፣ ደሐንቱ ሳልመ። እንቲ እሊ ህዳይ እሉ ትብለ ህሌኪ፣ እቱ ትፈረሪ። ወአነ እሊ ናስ ያኒ እሊ ሱግ እቱ በስ እግል ሕዘዩ ቱ። ወእንትም ሕሴን ህዬ ሚ ትወዲ መስለኪ? አይወ። ዲብ ዳፈት እንደ ግስኪ ያኒ ትስኤላ ወትካበር ምኑ። ሰኒ። ወመሽመል ለእደል አንደ ሀላ ልብሎ ህለው፣ ይሄ ነገር ያኒ ታመ ንስአላ ወንትካበረ። እስአላ ሰኒ። ብላይ ስብሓንላህ። ወበራላ፣ ደውላ ተስላላ ይኮን ክሜል። አብ ስተል? አብ ስተል። ፋዲ ሰበት ህሌኮ፣ አዜ አዜታይ ምጽኡኒ። እንተ ኖሱ ደሐን ህሌከ እብለከ ደሐን። ወድ ዌራና። ገፍለ ኢኮን። ደሐን ህሌኮ ቤላ። ደሐን ቱ ደሐን ሰናይ አንተ ሰለበስ። አይወ። ደሐን ህሌኮ ቤት ምጣኒ ቤሌነ ዳነ እግል እትለዩ። በስ ግሊጊስ። ሕማም አለቡ ወገደር። እሊ እተ ቤት እንደ ገብአ፣ ዐቅድ ወዳ ህለ ሌጠ። አነ አምረት ህሌ። ይሄ፣ ረቢ ዓፍየ ለሀቡ እንደ ኢኮን፣ ህዳይ ሕነ ኢትገሜነ ዲቡ ላተ ኢገብእ ኩሉ ረሱ። ይሄ እንተ ሰልመ፣ ህዳይ ወሕጻይ ለጽናሕ ግልኪ። አዳና ለእናስ ግል እትለዩ። ሳክት ህተፍተፍ ኢቲበላ ፉክል ለቤክ እንተ። ወምን ኮርተነ ሱብሓን አላህ ቃድር። ማሻአላ ወትባረከላ ወሰላት ዐለ ነቢ። ወላሂ ለባነር ላተ ሰኒ ባነር ውጁህ ቱ። ያረይ ሰኒ። ገርም ይህሌት ገብም ስተ። አይወ። ማሻአላ ወትባረከላ። እሊ ሐባል ዐንከረ መስል ሀለ፣ ከረ እሊ ለሐባል ዐንከቦት መስል ወለይ፣ እሊ ሸራቆቆ ዐለ። እሊ መለይ ኖሴ ጀራርብ ዐልኮ። ኖሴ ሸራቆቆ ዐልኮ ሐሬ፣ ባረከለ ፊሁ ወሮ መለይ፣ እሊ ባነር እቡ መጤ። ለባነር እቡ መጤ። ባነር እቡ መጤ። ባረከለ ፊሁ በስ፣ ወታመ መለይ በስ፣ ያኒ ገድም ክሜን። እናስ ማሻአላ ወትባረከላ፣ ያኒ ከታብ ወረሳም እንተ ትመጣልከ ይኮን። ጀራረብኮ። ጀራረብኮ። አይዋ፣ ጥንሐኒ እከ እንተ ሀዲ ጥንሐኒ አናመ በቅራት እግል እጀራርቦቱ። እም ስተል ዑፉት ትንበር። ዑፊት፣ ዑፊት። ዑፊት። አይዋ። እለ ላተ ከመ ትሕቱፍ እተ ሌኮ፣ ፍመ ጠንሐኮ አነ። ፍመ ጠንሐኮ ከመ ትሕቱፍ እተ ሌከ። በይን ምክራየ ትትቀዌ። ትትቀዌ። በይን ተመ። አይዋ። ምክራየ ትትቀዌ ኢንሻአላ። መርሐባ ብኪ እም ስተል ኖር አፍያት። ኖር አፍያት። የስ። ኖር ተሌጠ። እርድ ነወረቱ። ኖር አፍያት ወኖር አፍያት። አይዋ። እለ እንተ ማሙ ማሻአላ ወትባረከላ ያኒ ጋትከ በርሀ። በርሀ ሌጠ። በርሀ ሌጠ። ከሊ ባለክ። አሰናይከ ክሜን። አይዋ። ያ ቤት ሰናይ። አሰናይከ፣ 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 ወላሂ አሰናይከ፣ ወላሂ አሰናይከ። አሰናይከ። ሰላሙ ዐለይኩም። መርሐባ፣ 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 ዐለይኩም ሰላም፣ መርሐባ፣ መርሐባ። አሰናይ ደሐን መጣኪ። አሰናይ ደሐን መጣኪ። መርሐባ ብስተል፣ መርሐባ። መርሐባ በትኔ። መርሐባ ይማ። ብስምላህ። መርሐባ፣ ብስምላህ፣ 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 ብስምላህ። ብስምላህ። ብስምላህ፣ ብስምላህ። ብስምላህ። አሰናይከ ክሜል፣ አሰናይከ አልሐምድልላህ ረብል ዓለሚን። ወምስተልመ ማሻአላ ወትባረከላ፣ አሰናይ ረቢ ሸፌኪ ወአሰናይ ዓፍየት ከረ ዲብኪ ወሽፍርኪ ወትዕያልከ ዐበልኪ። አልሐምድልላህ ረብል ዓለሚን። አልሐምድልላህ። አልሐምድልላህ። እብ ፈድል ረቢ፣ እብ ፈድል ኩሎም እት ቀበት ዐድ ወካርጅ ለህለው አበውዬ፣ እማቼ፣ ሐውዬ ወሐዋቼ፣ ውላጄ ወአዋልጄ ወፈተቼ ኩሎም እብ ፈድል ረቢ ወሰዳይቶም ተዓፌኮ። አልሐምድልላህ። አልሐምድልላህ፣ አልሐምድልላህ። ያ ረቢ፣ እንሻአላህ እት ዐድ ለህለው እት ከደን ያኒ ዓፍየት ለህቦ ወእግል ሕድ ሊዴና ወምስል ለማሕብረና እንሻአላህ። ምስል ሰብ ጎማት ሊዴና እንሻአላህ። አልሐምድልላህ፣ አልሐምድልላህ፣ አልሐምድልላህ። ማለ የብስተል። አወል ያኒ ለሺ ያኒ አሰናይ ኩሉ እት ፈረሕ ወእት ሰኔት ገብአ። አይወ፣ አይወ። ላኪን ለመውዱዕ ምፋጅአት ወዴኩሙ ዲብነ። አይወ። ሕነ ኖሱ ምስተል። እለ ምስተል በስ ግራከ ሰኒ ረዩሕ ይዐለከ። እሊ ናስ በደ እንዴ እምበ ከንኡሽነ ወዐቢነ። በስ እት ሓዚሁ ሌጠ ያኒ ክሱአም ሕነ። አነ ኖሱ ለተለፉን ምን ወደ እቼ እበ ደሌኮ እንሰር እንዲኮ። አነ በስ ሐዛለ። ሐዛለ። ወላሂ አማንካቱ። አነ ምስተል በህደልኮ። አሚን። አነ ላኪን አልሐምድልላህ ወማሻአላህ ወተባረከላህ ቤቼ ነወረት ላ ተሐየ። ማሻአላህ ወተባረከላህ። በሲጥ ኑር አፍያት ወጀላል ቤት። አሚን፣ አሚን። መርሐባ ዐለይኩም ሰላም። መርሐባ፣ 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 መርሐባ። መርሐባ፣ መርሐባ፣ መርሐባ። አሰናይከ፣ አሰናይከ በላኒ። አሰናይከ ክቤል በላኒ። አነ ሐቆ ምስተል ቤት ጽልመት ገበዲ። አቢ፣ አቢ። ቤት ጽልመት ገበዲ። አቢ፣ አቢ። ክለልኮ። አብላ፣ አብላ፣ አሰናይከ፣ አሰናይከ ክቤል፣ አሰናይከ ምስተል። ማሻአላህ ወትባረከላህ። መርዔተት መሰልክ ከመ ጠፊ ኢኮን ትብሌ። ላቱ ሐመምኮ እንዲ ኢኮን፣ ሰኒ መርዔተት አነ። ሐረ ህዬ፣ አነ ወእንቱም ዶል ስናት በ። መለይ፣ መለይ፣ መለይ። እብ አማንማ፣ መርዔተት፣ መርዔተት። መርዓዊ ጋብእ ሀላ። እሊ ክቤር ትስሐ። ያላ ጀላልከ ቦለ። መለ ሰልመ፣ ቦ ሰልመ። መለ እንቲ ለይለ ህዳይ እተ ፍጉሩ ትትፈረር ዐልኪ። እበ ጌሰ ወኮራታ። ቢሕዳር። ኬን ብሎ ለህጌል እተ ገበያ ተርፈ። ገበይ ተርፈ። አይዋ። እንስታራ። ሓልቶ፣ ከረ ሐሊማ ወከረ ንዕማ፣ በያክም አሚ። ለአዳም ምስል መጽኤኒ። ወኩሉ ሳዐደኒ። አይዋ። አልሐምድልላህ። በስ ደዓ ወደይ እግሎም። አዜ ከማለት በው፣ አሰናይነ ክልነ። አልሐምድልላህ። ወምን ኩሉ ህዬ፣ አሰናየ እግልዬ። ዐቢ። አሰናየ። ዐቢ። አሰናየ። አለ ስምዑኒ። ኩለ እብ ጎማትኩም ወሰዳይትኩም ሰበት ተሐይስ፣ አና እብ መናሰበት ዓፍየት እሲቼ፣ ወአና መባልሖቼ ምን ዐዛቢ። ምን ዐዛቢ። ፈጅር መናሰበት ጊድ ሐዘን። አበለ መናሰበት ገዛፍ ነው። አይወ፣ መናሰበት ገዛፍ። አና ዛይድ ወሼክ እሱ መሱሎም። ነሱሎም። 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 አይወ። በስ፣ አይወ። ሰንህ ሌቀ፣ ሰንህ ሌቀ። ላኪን ሽሮጥ፣ ሽሮጥ ግድ ትስደውኒ። ትስደውኒ። ሰዳይት፣ አይወ። ሰዳይት አፎይ ሰዴና ከሕነ ኖሱ ያኒ ስደውኒ እንደ ይትብል ግን ዐቢ። ለጋር ጋር ናቱ አይወ፣ ማለት። አይወ፣ ብል ሐቂቀ። የለ ፈረሕ ፈረሕ ኩልናቱ አይወ፣ ማለት። ብል ሐቂቀ። በስ ስከብ ምና፣ ለስከብ ምና፣ ስከብ ምና፣ ለፈረሕ ፈረሕ ክልናቱ። አይወ፣ አይወ፣ ሳሕ። ውላድመ ሄግ እነሱ ሎም አብሽር፣ ያኒ አብሽር። ምስልነ ፈርሑ አይወ። ወሰዱነ አይወ። ወከድሙነ። አይወ። ከድሙነ። ባረከላሁ ፊክ፣ ባረከላሁ ፊክ። የው፣ የው፣ ላኪን ሐረግ ታሙረ። በስ ለቤት አምባል ፋም ሐተ ለብዲበ። ያ። ኩሉ ረሰ ሐበተ ለብዲበ። መካሪቱ ገብእ በደም። በደም አመርኩም ሚ ትዛሪ ሌኮ። አዜ እንቲ ሳልማ። ምን ሱረ ወለት ትንጥያ ዲ ምናተ ላምባ ግታምጥክ። ግትትለክ። አይወ። አይወ፣ አይወ። ዋላ አብሽርኩም። ቶባ ወኢትሕገሎ። አብሽር፣ አብሽር። ባረከላሁ ፊክ። እብል ባረከኪ። ወሐዳር ሑና ማል እምቡባትካ። አባልናት አዛ ሐሬ ኖስና ነማላና ሀግ ንብላስ። ምሽክለት አለቡ። ናይኩም ኮፈ ከየደት ሕሻ። ናይና እዘሙ ምኑ። ለእምቦበት ናይና። እግል ኦሮ እናስ ምን አግልየ እንዲ ቤለዩ። ሁቱ እምቦበቱ። ምርኤ ከረስ። እምቦበት ኖሼ እንደ መላእኮ እግል እምጽእ አባቱ ቤሌኒ። አነ ሰኒ ቤሉ። አነ ምን ሬከ እምቦበት ይሬና፣ ዋቴ ይሬና። እምቦበት ኖስ ክባባ ይጋ በዳባ። አላህ ጣራን። محمد رسول الله። አነ በስ ደሐንቱ፣ ደሐን ክሜል። ደሐንቱ ገደም ለጌሰት ብሒት ሊጊሱ በዲር ማ ያዕኒ። አነ ይባ ሕነ ምከሬነ ምንከ ፈረሕ ፈረሕ ኩልናቱ። ዐቢ፣ ዐቢ። ቅንስ ዴካት አብሽርከ ወምስልከ ህሌነ። ባረከላሁ። ንኡሽነ ልግበእ ወዐቢነ እሲትነ ወእናስነ። አይወ፣ አይወ። በስ ምስል ግነ ወዐልቱ። አብሽሪ። ላኪን በስ ክሜለ ደ ያዕኒ ለእዕትራፍ ሰኒቱ። አይወ። እዕትራፍ በስ ሰኒቱ። አነ ወእንተ ያዕኒ እለ እንስነ ርኤከ ወእነ ለመስሎ። አይወ። እለ እንስነ እሊ ሽቅለ ቤት ኩሉ በስ እግለነ እንደ ሐደግናሁ። በስ። ከሕነ ክመ ናይነ እንደ ርኤናሁ። በስ እለ ህሌ። ክእተ ቤትነ ስብሓን አላህ ተ ንኢሸቲት ምናሰበት ጌሰ ምን ገብእ። ኑዝ ክመ ከልብለ ድምነት። ክመ ከልብለ ድምነት ኑዝ ኑዝ ግን በስ፣ ይበል በስ፣ ያኒ ወሉን ረፌዕ ወሉን ከረግ ልብደ ምን ይነ። አይወ። እስክ ያኒ መሽረፈት እንደ በዴት ምንከ። አይወ። እብ ቀርቃስ ግትሽረፍ ወቡራ። አነ ዋላ ሸረፍ አልኩም። ዋላ ሸረፍ። ምንኮር፣ ትል ምንኮር። ምንኮር። አብየ ሐዳር፣ እለ ወዴኩም ምን ገብእ፣ ሕነ ነዓርፍ ወእንቱም ህዬ ምን ቤትኩም ኢትትፈነው። አይወ። ግን ሂዳያት። አማናት ሰልማ፣ መጦርነ ተዐገሎ፣ ሰኑ እግል ትንበሮ፣ ከእነ እግል ኢትትጀክሎ። ሐሊብ ስተ፣ ሐሊብ ስተ። በስ ስቅራትና። የው፣ የው። ብስሚላህ፣ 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 ብስሚላህ። ያ ረቢ፣ ኢንሻአላህ ኖስካ ሌካ ዳኢመን ብሰላም ሐብራና። ብሰላም ናታ ወስ።